ଆଜ୍ଞା ନମସ୍କାର। ଆଜି ଆପଣଙ୍କର ମାଲକାନଗିରି ଜିଲ୍ଲାର ମାଲ୍ୟବନ୍ତ ଦେଶିଆ ନାଟକରୁ ସାଂସ୍କୃତିକ ସଂଗଠନର ବୈଠକ ବସିବାର ଉଦ୍ଦେଶ୍ୟ କ'ଣ ଥିଲା ଆଜ୍ଞା ଟିକେ କହିପାରିବେ? ଆପଣଙ୍କର ପରିଚୟ ଟିକେ ଆଗରେ ଦେବେ ତାପରେ କହିବେ। ମୁଁ ହେଉଛି ମାଲ୍ୟବନ୍ତ ଦେଶିଆ ନାଟକ ସାଂସ୍କୃତିକ ସଂଗଠନର ପ୍ରେସିଡେଣ୍ଟ। ଆଜିର ବସିବାର ଉଦ୍ଦେଶ୍ୟ ହେଲା ଯେଉଁଟାକି ଆମର ଦେଶିଆ ନାଟକରୁ ଯେଉଁ ଶିଖାଉଛନ୍ତି ନାଟମାନେ ଯେ କୋରାପୁଟ ଜିଲ୍ଲାର କେତେକ ଗୁରୁ ଅଶ୍ଳୀଳ ଭାଷାରେ ଅଶ୍ଳୀଳ କଥାରେ ଅଶ୍ଳୀଳ ଆମର ସଂଘକୁ ବେଇମାନି କରିବା ଦ୍ୱାରା ଆଉ ନିୟମ ସଂଘ ନୀତି ନିୟମ ମାନୁନାହାନ୍ତି। ସେଥିପାଇଁ ବୋଲି ତାଙ୍କ ବିରୋଧରେ ଆଜି କଲେକ୍ଟରକୁ ଏସ୍ପିକୁ ଆଉ ଡିସିଓକୁ ଗୋଟେ ଆମ ଦରଖାସ୍ତ ଦେବା ପାଇଁ ବୋଲିକି ଆଜି ଆମେ ଗୋଟେ ବୈଠକ ତାଙ୍କ ବିରୋଧରେ ବୈଠକ କରୁଛୁ। ଆଜ୍ଞା ଆପଣଙ୍କର ଜିଲ୍ଲାରେ କୋରାପୁଟର କୋଉ ଗୁରୁମାନେ ଆସିକି ବେଇମାନି କରୁଛନ୍ତି ଟିକେ ନାଁଟା କହିପାରିବେ? ହଁ ସେମାନେ ହେଉଛି ଦାମ ଆଉ ଭୁବନ ଆଉ ବଳି କର୍ଣ୍ଣ ଏମାନେ। ଆଜ୍ଞା ଆପଣଙ୍କର ଟିକେ ପରିଚୟ ଦେବେ। ଆପଣ ବୋଧେ ଆମର ମାଲ୍ୟବନ୍ତ ଦେଶିଆ ନାଟକରୁ ସାଂସ୍କୃତିକ ସଂଗଠନର ଜଣେ ଜେଡକେଏସ୍ଏସ୍। ଆପଣ ଟିକେ ପରିଚୟ ଦେବେ ଆଉ ଆଜିର ବୈଠକରେ କ'ଣ ସବୁ ନିଷ୍ପତ୍ତି ନେଲେ କୋରାପୁଟ ନାଟଗୁରୁମାନଙ୍କ ବିରୋଧରେ ସେଇଟା ଟିକେ ଆପଣ ଉପସ୍ଥାପନ କରିବେ। ଆଜି ଆମେ ମାଲକାନଗିରି ଜିଲ୍ଲାର 7ଗୋଟି ବ୍ଲକର ସମସ୍ତ କଳାକାର ବା ଆମର ପଦାଧିକାରୀମାନେ ସମସ୍ତେ ଆଜି ଏଠି ଉପସ୍ଥିତ ହେଇଛେ। ଯାହାଫଳରେ କି ଗତ ଦିନମାନଙ୍କରେ ଆମେ ଅବିଭକ୍ତ କୋରାପୁଟ ଜିଲ୍ଲାର ନବରଙ୍ଗପୁର ଠାରେ ଯେଉଁ ନାଟଗୁରୁମାନଙ୍କ ବିରୁଦ୍ଧରେ ଯେଉଁ ଆଲୋଚନା ହେଇଥିଲା ସେ ଉପରେ ଆଧାର କରି ଆଜି ଆମ ଜିଲ୍ଲା ତରଫରୁ ଆମେ ତାଙ୍କୁ ସୂଚାଇ ଦେଉଛୁ। ଯାହାଫଳରେ କି ବାରମ୍ବାର ମିଟିଂ କରି ସଚେତନ କଲା ପରେ ସେମାନେ ଯେଉଁ ପ୍ରକାର କୋରାପୁଟରୁ ଆସିକି ନାଟ ଶିଖାଉଛନ୍ତି ଆମର ମାଲକାନଗିରି ଜିଲ୍ଲାରେ ଅଶଳୀ ଯେଉଁ ଭାଷାରେ ବା ଅଶଳୀ ରୂପରେଖ ଦେଖାଇକିରି ଆମର ଲୋକମାନଙ୍କୁ ଏଠି ଯେଉଁ ପ୍ରକାର ଭାବରେ ମାଲକାନଗିରି ଜିଲ୍ଲାରେ ଆଜି ଦୁଷ୍କର୍ମ ଓଡ଼ିଶାରେ ତ ଦୁଷ୍କର୍ମ ଚାଲିଛି କିନ୍ତୁ ଜିଲ୍ଲାରେ ମଧ୍ୟ ସେଭଳି ଯେଉଁ ନାବାଳିକା ଦୁଷ୍କର୍ମ ଆରମ୍ଭ ହୋଇଗଲାଣି। ସେଥିପାଇଁ ଆମେ ଜିଲ୍ଲା ପ୍ରଶାସନକୁ ଆମର ଲୋକକଳା ସଂସ୍କୃତି ବିଭାଗକୁ ଆଉ ଆରୋଗ୍ୟ ଅଧିକାରୀ ମାଲକାନଗିରିକୁ ଆମେ ନିଶ୍ଚିତ ଭାବରେ ଅବଗତ କରାଇବୁ। ଏହା ଉପରେ ଦୃଢ଼ ଭାବରେ କାର୍ଯ୍ୟାନୁଷ୍ଠାନ ନେବା ପାଇଁ ସରକାରକୁ ଆମେ ଦାବିପତ୍ର ଉପସ୍ଥାପନ କରିବୁ। ଆଜ୍ଞା ଏହାପରେ ମାଲ୍ୟବନ୍ତ ଦେଶିଆ ନାଟକରୁ ସାଂସ୍କୃତିକ ସଂଗଠନର ସମ୍ପାଦକ ଆପଣ ବୋଧେ? ହଁ ହଁ ଆପଣଙ୍କୁ ତ ଜାଣିଛୁ, ଆପଣ ଟିକେ ପରିଚୟ ଦିଅନ୍ତୁ ଆଉ ଆଜିର ଯେଉଁ ଦାବି ହିସାବରେ କ'ଣ ରଖୁଛନ୍ତି ଟିକେ ଦିପଦ କହିବେ। ଆଉ ମୋ ନାଁ ହେଉଛି ଧନଫୁଲ ବାରିକ। ମୁଁ ମାଲ୍ୟବନ୍ତ ଦେଶିଆ ନାଟକରୁ ସାଂସ୍କୃତିକ ସଂଗଠନର ସମ୍ପାଦକ ଭାବରେ କାର୍ଯ୍ୟ କରି ଆସୁଅଛି। ଆଜିକୁ ପ୍ରାୟ 15-16 ବର୍ଷ ହେବ ଏ ସଂଗଠନ ଚାଲିକି 2009 ମସିହାରୁ ଏ ସଂଗଠନ ଚାଲି ଆସିଛି। ପୌରାଣିକ ନାଟ ଆଗରେ ଥିଲା, ଅଶ୍ଳୀଳ ନାଟ, ଅଶ୍ଳୀଳ ଭାଷା, ଅଶ୍ଳୀଳ ରୂପରେଖା କିଛି ନଥିଲା। ସୁନ୍ଦର ଭାବରେ ଆମର ପୌରାଣିକ ନାଟ ଆମର ଲୋକ ଦେଖୁଥିଲେ। ଏବେ କାଳ୍ପନିକ ନାଟ ଆସିକି ଆମର ସାମାଜିକ ନାଟ ଆସିକି ଆମର ଛୋଟ ଛୋଟ ପୁଅ ଝିଅମାନଙ୍କୁ କୁରାସ୍ତାକୁ ନେବା ପାଇଁ ଆମର ନାଟ୍ୟଗୁରୁମାନେ ସେ ଭଳିଆ ଭୁଲ କାମ କରୁଛନ୍ତି। ସେଥିପାଇଁ ଆମେ ଆମର ମାଲକାନଗିରି ଜିଲ୍ଲାରେ ଯେତିକି ଛୋଟିଆ ମୋଟିଆ ଗୁରୁ ଅଛନ୍ତି ପୌରାଣିକ ନାଟ ଶିଖାନ୍ତୁ, ଭଲ ନାଟ ଶିଖାନ୍ତୁ, ଖରାପ ନଜରରେ ଯେମିତି ନ ଯାଉ। ସେ ଖରାପ ନାଟ ଯଦି ଆମର ପୁଅ ଝିଅ ଦେଖିବେ ସେମାନେ ଖରାପ ରାସ୍ତାରେ ଯିବେ। ବାଲ୍ୟ ବିବାହ କମ୍ ବୟସରେ ହୋଇଯାଉଛି।
आमे जदि खराब सीन देखाइबा चुमा चाटा एसबू न जानला पिलाटके जदि आमे मूलरू शिखाइला भलिया नाटपाट शिखाइबा बोले सेटा भूल होबो। सेतिपाई आमे से सबू बंद करबा पाई आमर जिल्ला रे आमे कोरापुटिया नाटगुरु माने आसिकी भूलभाल करूछंती बोली आमे रोक लगाइबा पाई बोली आज गोटे बैठक करथिलु। आज्ञा आपण तो जड़े कलाकार मु जानी परिचय आगु केवल आपण तो जड़े कालीमेला ब्लॉक विकेएसएस रे अछ। आज बैठक में आपणकर जो कोरापुट नाटगुरु मान विरोध में आपण कौन टिके कहबे? निश्चय कहबी संक्षेप मो ना है अमल चंद्र मंडल कालीमेला विकेएसएस। आज आमर ये देशिया नाटगुरु समस्त बैठक उद्देश्य है आम जिलार बाहर को आसिक जो नाटगुरु मैंने आसी जो शिक्षा दौरान जो नाटक देखा से नाटक अश्लील भाषा अश्लील व्यवहार अश्लील आचरण यही आचरण जो आम समाज बहुत क्षति हो तेणु ताकू सुधरवाई से बाहर को आसिक जो अश्लील भाषा व्यवहार देखा नाटक मध्यम बंद करने आम निष्पत्ति नहीं तेणु तार बंद करा जाओ। तो धन्यवाद आज्ञा। आज्ञा आपण जड़े मालकानगिरी वरिष्ठ कलाकार आपणकर परिचय तो मु जानी भीमगुरु बोधे जे आपण टिके निजे परिचय दिंतु आज जो कोरापुटिया नाटगुरु मानकर जो दाबी उपस्थापना रखिए बोधे टिके दीपद कहतु। मुझे भीमगुरु सब लोग जानत कोरापुट जिलार लोग जानत मालकानगिरी जिलार लोग जानत नवरंगपुर जिलार लोग जानत। मुई आदिवासी नाट गुरु हेले आमर खाइबा बात के छाड़े ना लाइनी से मन खाइलाइनी हेले आमके बाधी जीवार पाए आमर मालकानगिरी गुरु मन जति विचार करिबे आज मीटिंग करिए आमे कोरापुटिया गुरु मन के आमर मालकानगिरी जिले नाट न शिखत बोलिए आम ये आलोचना कलु। हेले कईटा से मन कौन कौन गाय जाए नाट मन शिखाइलानी आले आम तुमके ढोलकी केन देबू हारमोनी केन देबू तुमको लाखे टका डाबू देबू तुम नाट शिखा के ना से गाँव लोक मन के भूत बनाई करिए 4टा 5टा पिला मन के मिसई करी से ताकर पिला मन भर्ती करी से नाट के से गाँव लोक 4 लोक 5 लोक टका सारे करी से डाबू मिसा बाहर करत नाई ताकर पेट जीविका पाए से कोरापुटिया गुरु मन आसिकरी छल मल करी नाट शिखे करी डाबू अर्जिना लाइनी हेटार लगी आमर गुरु पिला मन कौन कौन नाट शिखवा आगड़ा मन धारते रहे से गाय के ये तांके पॉलिटिकल करी करी तो से गुरु मन के छाड़े करी आम मालकानगिरी जिले गुरु मन के छाड़े करी से मन मजाकपुर लाइनी काऊ मन पारा सेटा मन गुरु प्रकृतर गुरु मन नय सेटा ये चिपटा चोर पार्टा मन हेटार लगी कोरापुट गुरु मन के आम मना कलुनी आमर मालकानगिरी जिला है से मन नाट सी न शिखत अरे नाट इतने न देखत आम मिसा कोरापुट न शिखो ये कथा का मीटिंग कलुन कोरापुट गुरु मन के तुमके बारम कहलुनी तुम एरिया तुम्हें शिखुआ नईले असुविधा है एति कही मोर कथा बंद कली। हाँ तेरे धन्यवाद आज्ञा। ये थिला आज ये माल्यवंत दिशा नाटकरू सांस्कृतिक संगठन बैठक आपण जड़े मालकानगिरी वरिष्ठ कलाकार पौराणिक नाट शिखाऊले आपड़ टे परिचय देवे आउ जो कोरापुट विरोध रे जो आपण वक्तव्य रखिए बोधे। नमस्कार मोर कोरापुटर जी कलाकार अच्छा बुद्रागुरु बोली समस्ते जानी मो मातली ब्लॉक मो अच्छी मो गाँव अच्छी कोईरापाली ब्लॉक मातली नायगुड़ा पंचायत रे जीतिकी नवरंगपुर कलाकार माने भी रायगड़ा कलाकार आमर मालकानगिरी डिस्ट्रिक्ट रे बुद्रागुरु बोलिकी किए जब जानी ना बोल कहले सेटा भगवान बाबा जना ये भाया जिनस इले तांगे कौन कर कोरापुटर भाई मान को बारंबार कहुई बाबू तुम ये भाया नाट शिखाऊ ना से पिला झील मान को जमी आमर कथा मानवे भल ज्ञान शिखे से भाया नाटक करूँ आगे जाके रामायण थिला महाभारत थिला आम करूँ आइलु
କାଳ୍ପନିକରେ ବି କେତେ ନାଇଁ ନାଟକ କଲୁ, କେତେ ଜାଗତି ନାଇଁ ଜ୍ଞାନ ଶିଖାଇଲୁ, କେତେ ବୁଝେଇ ଜ୍ଞାନ ଶିଖାଇଲୁ। ଏଭଳିଆ ନାଟକମାନେ ଶିଖେଇ ପାରୁନାହାନ୍ତି। କିଏ ଗୋଟେ ଧାକିଛି, ଛୋଟ ଛୋଟ ଫୌଜି ଅଛନ୍ତି, ସେମାନେ ଶିଖି ନାହାନ୍ତି। ଏ କୋରାପୁଟିଆ ଗୁରୁମାନେ ଶିଖେଇଛନ୍ତି। ତାପରେ ଆମର ଯେଉଁ ମାଲକାନଗିରିରେ ସେଭଳିଆ ଜାଗିଛି ହେଉଛି, ନବରଙ୍ଗପୁର ବି ସେଭଳିଆ ହେଉଛି। ତାପରେ ଦୁଷ୍କର୍ମ ବି ବଢ଼ି ଚାଲିଛି। ସେ ଯୋଗୁଁରେ ଆମେ କୋରାପୁଟର ଜିଲ୍ଲାର ନାଟଗୁରୁମାନେ ଆମର ଜାଗିଛି ମାଲକାନଗିରି ଡିଷ୍ଟ୍ରିକ୍ଟରେ ଆସିକରି ନାଟପାଟ କିଛି କରିବେ ନାହିଁ। ବାରମ୍ବାର ଜାଗିଛି ଦାବିପତ୍ର ଖେଳିବେ ସେମାନେ। ଆମର ମାଳବନ୍ତ ମହାତ୍ସବ ଯେଉଁ ସଂସ୍କୃତି ଆମର ଭାଇମାନଙ୍କୁ, ଆମର ଗୁରୁମାନଙ୍କୁ ସେମାନେ ଜାଗିଛି ପାଦ ତଳେ ରଖିଦେଇଛନ୍ତି। ହେଲେ ସେମାନେ ଯାହାକିଛି ଗୋଟେ ମଣିଷ, ସେମାନେ ନାକି ପିନ୍ଧିଛନ୍ତି ଗଡ଼ି, ଆମେ ପିନ୍ଧୁଛୁ ଶାଢ଼ୀ। ସେବାଟେ ଯାହାକିଛି ଲୋକମାନେ ଯାହାକିଛି କହିଲେଣି, ଇଏ ଭଳିଆ ନାକି କରନ୍ତୁ ନାହିଁ। ତୁମେ ଯେତିକି କଳାକାର ଭାଇ ଅଛ, ଭଲ ବାଟକୁ ଯାଆନ୍ତୁ, ଭଲ ଗୀତ ଗାଆନ୍ତୁ, ନୃତ୍ୟ ସଙ୍ଗୀତରେ ଆଗୁଆ ଯାଆନ୍ତୁ। ଆମକୁ ବାରମ୍ବାର କହିଲେ ବି ନୀଳ ଦେଇକିରି ଏତେ ତୁମକୁ ଲାଗି ଲୋକେ ଟଙ୍କା ଦେବି, 2 ଲକ୍ଷ ଟଙ୍କା ଦେବି, ଆରମାନ କିଣି ଦେବି, ଟେଚ୍ କରିଦେବି। ମି ତମୟା ତନ୍ତର କେହି ନୁହେଁ କାହାର। ପଣ୍ଡିତକୁ କହିଲେ ଅଧ୍ୟୟନ ବାଲିରେ ମୁତିଲେ ସମାନ। ଏଇଟା ମାନେ କଳାକାର ମାନେ କି ଯାହାକି ଲୋକର ଗାଣ୍ଡି ଦେଇକରି ଖାଇଲେଣି। ତାପରେ ଆମର ଯାହାକି ପିଲାଟୁକିମାନଙ୍କର ଇଜ୍ଜତ ମତ ବିକିଲେଣି। ଧନ୍ୟବାଦ। ମୁଁ ମୋର ଭକ୍ତବୃନ୍ଦ ବନ୍ଦ କରୁଛି।